ສະບາຍດີ ມື້ນີ້ຊິມາສອນ ສຳລັບໃຜທີ່ຖືກສະແປມ ຫຼືວ່າຖືກປິດກັ້ນແບບນີ້ເນາະ ວັອດແອັບ ຊິມາສອນກູ້ຄືນບັນຊີເນາະ. ອັນນີ້ເປັນອາການຍອດຮິດຝັ່ງລາວເຮົາ ທີ່ວ່າເຮັດທຸລະກິດຂົນສົ່ງເນາະ ທີ່ແຈກເຄື່ອງພັດສະດຸຮອດຫຍັງ ມັນມັກຈະປິດກັ້ນນະ ເວລາເຮົາອັນນັ້ນ ເຮົາສາມາດແກ້ໄດ້ໂດຍວິທີຕໍ່ໄປນີ້ເນາະ. ກໍຄືເປັນແບບນີ້ເນາະ ເຮົາກົດນີ້ເນາະ ຫ້ອງ ຂໍຮັບການຕວດສອບເນາະ ກົດເຂົ້າໄປ. ຫຼັງຈາກນັ້ນເພິ່ນຈະໃຫ້ເຮົາພິມລາຍລະອຽດໃດໆທີ່ຄຸນຕ້ອງໃສ່ເນາະ ເພື່ອໃຫ້ເພິ່ນຕວດສອບເນາະ ຕາມນັ້ນເລີຍ. ເຮົາກໍຂຽນເຫດຜົນຂອງເຮົາຫັ້ນແຫຼະ ຄືອັນນີ້ ໂອ້ຍ ດຽວຊິໃຊ້ມືຂວາ ມືຊ້າຍບໍ່ຖະໜັດ ເຮັດຕາມນີ້ເລີຍເດີ. ຜົມທຳຂົນສົ່ງ ຜົມທຳຂົນສົ່ງ ຕ້ອງ ເຮີ້ຍ ຕ້ອງແຈ້ງພັດສະດຸ ສະດຸ ໂອ້ຍ ພັດສະດຸເຖິງປາຍທາງ ຜ່ານ ຊ່ອງທາງ ຊ່ອງທາງນີ້ ຄັບ ໂອເຄ ຫຼັງຈາກນັ້ນກົດສົ່ງໄປເລີຍເນາະ. ເພິ່ນຈະບອກວ່າ ສົ່ງຄຳຂໍຂອງຄຸນແລ້ວເນາະ. ໂດຍປົກກະຕິການຕວດສອບຈະໃຊ້ເວລາປະມານ 24 ຊົ່ວໂມງເນາະ. ເຮົາຈະແຈ້ງໃຫ້ຄຸນຊາບໃນວັອດແອັບ ໂປດຊາບວ່າແຊັດຂອງຄຸນຈະຍັງຄົງຢູ່ໃນອຸປະກອນເນາະ. ຈະໃຊ້ເວລາເພິ່ນກວດສອບເຮົາປະມານ 24 ຊົ່ວໂມງເນາະ. ແລ້ວກະບາງເທື່ອກະປະມານ 7 ຊົ່ວໂມງຫາ 8 ຊົ່ວໂມງກໍໄດ້ແຫຼະເນາະ. ແຕ່ວ່າຖ້າເຮົາມາເຮັດກິດຈະກຳແບບເກົ່າ ກໍຈະຖືກບລັອກແບບເກົ່າເນາະ. ເຮົາກໍຕ້ອງໄດ້ແກ້ແບບນີ້ຕະຫຼອດ. ໂອເຄເນາະ. ຫຼັງຈາກທີ່ເຮົາແກ້ແລ້ວ ມັນຈະໄດ້ໜ້າ ເພິ່ນຈະແຈ້ງເຕືອນເຮົາຂຶ້ນມາວ່າຖືກອັນນັ້ນ ບັນຊີຂອງຄຸນຖືກກູ້ຄືນແລ້ວເນາະ. ແລ້ວໃນໜ່ວຍນີ້ກໍຄືຂ້ອຍໄດ້ເຮັດຄືກັນນະ ແຕ່ມັນຖືກກູ້ຄືນແລ້ວ. ນີ້ໆ ຕົວນີ້ມັນຖືກກູ້ຄືນແລ້ວ ມັນກະໃຊ້ໄດ້ແລ້ວ. ໂອເຄເນາະ ບໍ່ເຂົ້າໃຈແມ່ນສາມາດສອບຖາມໄດ້ເດີ.